vai na teoria, vou dizer. Eu vou. Tchau, gente. ชาวบ้านเนี่ยมีบ้านเจ้าแม่มิวเนี่ยล้วนเจียวอุสุปันล้อเจียวนี่มาแต่ยังนั่นแหละนักการจับเพื่อเช่นเช่นที่สมาร์ลนั่นเสียงอายการสัตย์เป็นใจเพื่อพิบวากันลูกที่ตาแข็งเลี้ยวเว้นจีฮะเจ้าแม่มิวบอกมาสิเดว่าสุพงศ์น้อยจีเจ้ามายาอีเจียงชาวนี่จะยาวอะไรฉันบีเปลี่ยนเลยทุ่งท้องเอกสิฉันบีจะมารออาศัยเอเซเอเซสอีเนี่ยแต่มิวตาลุ่มยาวอีเจียนันนี่จับเพื่อพิบวากันเลยใจเพื่อจังใจเพื่อพิบวายาปวงจีเจียวกันที่ตาแข็งนี่
ตายไปพี่หลุดทัวร์ละมันเนี่ยกระแดะผิดอ่ะนานาอีควยเรากระแดะสาผิดอ่ะตัวยัวโฮปามาข้าโฮยัวทรงทรงข้องข้าตีเป๊ะจิมารุยัวจ่าละพ่อจิมารุยัวอาชีเป๊ะจ่าจิมารุเอาเน่าเป๊ะจิมารุยัวอย่าต้องเทคมาตรวจยัวเทคมาเลชีเดมันเนี่ยนายมาผิดอ่ะมูลุทัวร์ละสะเต่าป่าจะเต่าแม่ยีติเต่าแค่เชิงมายาวถ้าไม่เช็ดเชิงในบาริมายาวบ่อยอารูดิมาตันในบาริจ่าสุพีโหวุ่นไหลที่วุ่นไหลในอารูผิดแต่ช่วงแล้วถ้าไม่ถูกลาแต่ช่วงแล้วมันเนสามาซายาวถ้าไม่โดดช่วยเอ็กเทโรปาเซถูกลาเช่นน้องพี่ผู้ล่ะคุณเช่นมาพี่ผู้แต่ข้ามมาพี่ผู้ခုတိုက်ပွဲဖြစ်ပွားခဲ့တဲ့ကျေးရွာတွေနဲ့ကြောင်မဲမြို့ဟာမိုင်20ဝန်းကျင်သာကွာဝေးပေမဲ့လမ်းမဆက်သွယ်ရေးမကောင်းတာကြောင့်ကေဇယ်ရေးပရဟိတအသင်းတွေကလမ်းတဝက်ကပဲစောင့်ကြိုခဲ့ရပြီးတိုက်ပွဲရှောင်လာသူတချို့ဟာလမ်းလျှောက်လာရတယ်လို့တချို့ကစိုက်ကယ်တွေနဲ့တင်းရှောင်လာကြရတယ်လို့ဆိုပါတယ်။ကြောက်လို့လာတယ်။ကြောက်လို့လာတယ်။ဘာယူလာတယ်ဘာမှမပါဘူး။ကြောက်လို့လာ။ဖမင်းတော့မစားရ။ကြောက်လို့လာ။ဟောနေဟောနေလမ်းလျှောက်လာဘယ်နှစ်နာရီကြာလဲ၃နာရီလမ်းလျှောက်ရဲ့၃နာရီ၃နာရီဆန်ခါက၃နာရီလေစစ်ဖြစ်တဲ့နေရာပေါ့နော်ကျွန်တော်လွယ်အန်းကောင်းခါကကျွန်တော်တို့ဖုန်းဆက်လာတယ်ကျွန်တော်တို့ချင်းချင်းဆင်းလာပြီတဲ့အကားလာချိုပေးပါဦးဆိုတော့ကျွန်တော်ဒီဘက်လာချိုပေးတာဖြစ်ပါတယ်အာဒီအခုစစ်ဖြစ်တဲ့ data နဲ့ကျွန်တော်ကြောင်းမဲရတော့သူက -20 လောက်တော့ရှိတယ်မိုင်း20ရောအခုကကျွန်တော်အဲ့အပေါ်ထိလဲသွားလို့မရတော့ဒီတံတားအထိပဲကျွန်တော်တို့ဒီအာလူမှုကွန်ရီအဖွဲ့ပေါင်းဆိုပါတော့ကျွန်တော်ဒီနယ်စီမချားဒီဘောရယ်ကျွန်တော်ကန်းလင်းလက်နောင်ပင်ရယ်ကျွန်တော်ဒီကြောင်မဲမှာရှိတဲ့ဘုံဆွန်းလောင်းအတင်းတွေရယ်ဇီဝိတတွေအဖွဲ့ပေါင်းဆိုပါတော့ကျွန်တော်ဒီမှာလာပြီးတော့လာချူတာဖြစ်ပါတယ်အခက်ခဲရတော့လမ်းကတော်တော်လေးအခက်ခဲဖြစ်ပါတယ်ဗျလမ်းကတော့တော်တော်လေးဆိုးတယ်အဲဒါကြောင့်ဒီစစ်ဆောင်တယ်လဲတို့ရောချေချင်းပဲရှောက်လာခိုင်းရတယ်တဝက်ပေါ့နော်အရင်တော့တော့တိုက်ပွဲတွေအဲ့လောက်ကြီးကြီးတော့မရှိဘူးချောင်းလည်းမချောင်းဘူးဒီဖက်ကတော့ဒါတို့ရဲ့ပထမဦးဆုံးပဲပြောရမှာလေဒီလက်ရှိဒီစစ်ပွဲအခြေအနေကတော့နှစ်ဖက်ကတော့တင်းမာနေတုန်းပဲလို့ကျွန်တော်တို့ကြားပါတယ်အဲ့လိုဟိုရွာတွေကလည်းပြေးလာရတဲ့အဆင့်ဆိုတော့လေတို့ကဟိုအခက်ခဲတို့ရဲ့တော်တော်လေးတော့အန္တရာယ်များတဲ့ပုံတော့ရှိတယ်ဒီလိုမနေ့တုန်းကကျွန်တော်တို့ပြောလာတော့တို့ဒီရွာထဲမှာအချမ်းဝင်းထဲမှာတော့မတို့ကတော့ကျင်းနေပါလေပြီးသားတယ်စစ်ကတော့နဖလာနဂိုင်တက်တွေရဲ့တိုက်ပွဲဟာဒီဇင်ဘာလ25ရက်ကတည်းကစတင်ဖြစ်ပွားခဲ့ပြီး28ရက်နေ့အထိဆက်လက်ဖြစ်ပွားနေတာကြောင့်သူတို့တွေနေအိမ်ဆုံးခွာတိတ်ဆောင်လာကြရတယ်လို့ဆိုပါတယ်တိုက်ပွဲကြောင့်လို့နော်ခဏတန်နေကြောင့်ကလေးဘယ်နှလားရှိလို့လဲဒလားနမရက်20ပဲရှင်းနေလားမဖြစ်အခုဟိုပေါ့လေဘာကြောင့်ဒီဘက်ကိုလာလဲနည်းနည်းလေးပြောပြပါလားအာဒီတိုက်ပွဲကြောင့်ပေါ့နော်အဲကလေးငယ်မလို့ရွာမှာမလို့လက်တော့ထလာချတာဘဘမှာဖြစ်နေရဘယ်နှစ်ရက်လောက်ရှိပြီလဲနှစ်ရက်လောက်ရှိပြီတမညာမနေ့ကတော့ပုံနံနေရောတနတ်တန်ရောဒီနေ့ကုန်မှပဲဒီမနေ့ရပါတော့ဒီနေ့ကတော့ဒီပုံနံတနတ်တန်ကတော့နည်းနည်းဝေးတယ်ညီမတို့ရွာကျတော့အဲနည်းနည်းငိမ့်ချတော့ထွက်လာကြတာအဲရွာဘက်ကတော့ဆိုးရင်ဆိတ်ကတော့အများကြီးပါပဲဘလို့ဖြစ်လာမလဲကလေးနဲ့မလို့မလို့လက်တော့ကြအဲဒီထွက်လာရတော့ဒီကလေးနဲ့တခါတည်းအဲလမ်းဖွင့်တာနဲ့အဲဘလို့တို့စီအဖွင့်ရေးအခွင့်တောင်းပြီးတော့လာခဲ့တာထွက်လာခဲ့တာတိုက်ပွဲကြောင့်ထွက်ပြေးလာသူတွေဟာလမ်းလျှောက်လာခဲ့ကြတာမို့ဘာမှတည်မလာနိုင်လို့အိယာခင်းနဲ့ဆောင်းတွေအခက်အခဲဖြစ်နေပြီးကိုဗစ်ကာလမှာအခုလိုဒေသခံတွေထွက်ပြေးရလောက်တဲ့အထိတိုက်ပွဲမျိုးမဖြစ်ဖို့နှစ်ဖက်လက်နက်ကိုင်းတွေကိုတောင်းဆိုကြပါတယ်အခုကျတော့တည်ကြတဲ့ဆောင်းသွင်းကာလဖြစ်နေတဲ့အတွက်ကြောင့်မလို့ပြေးလာတာလဲလမ်းလျှောက်ပြီးပြေးလာရတဲ့အတွက်ကြောင့်မလို့တို့ကအိယာလက်တွေအဓိကမပါကြဘူးတို့ကကိုမာကတ်တဲ့ဝှဆုံလောက်ပဲသူတို့ဟိုဗောပါလာခဲ့တာဗောနော်လမ်းလျှောက်လာရတယ်ဆိုတော့အဓိကလိုအပ်ချက်ကတော့ကျွန်တော်အမြင်တော့သူတို့ဆောင်းနေလိုအပ်မယ်ဟိုရှင်းတောင်းနေလိုအပ်မှာဗောနော်ဒီအခင်းနေလိုအပ်မယ်ပြီးရင်အနွေးတွေ
ลุ่นเลยดีซาซี่ดีเลยดีเอ้าดีแทบบูมยานาบีสุนเราถือซาซาบูตอบูตัวเล่ตัวเราเลี้ยวลุ่นเลยดีจ้ามาเย่ไปตัวพิสูจน์สังเชาโบเล่ยายลุ่นเลยลุ่นจันทร์เลยเอาแก่ว่าจันทร์เราเจ้าเจ้าเราจันทร์เราเลยดีบ่เนาะที่เราแค่แค่พี่นี่ได้เชิงโควิดกาลาพี่นี่ได้เชิงบ่เนาะที่อากงตัวเราจันทร์เราเนี่ยแพ้ที่แต่ป่วยปีดูรูทูดดูข้ายาวไหนเนี่ยแต่ป่วยบ่เนาะดีฮาริโออากงตัวเราเลชโอนับแค่แต่เดี๋ยวนี่วิโดที่ได้ป่วยเสมาพิบุจะรู้เยอะจังไหมว่าแล้วที่เราได้ป่วยพี่เนี่ยเราอยู่คุกคูไปกันละมาเป็นนิบุเนียยี่ตัวบุเนียลาบุเนียสาบุตาบุอะไรเราว่าเสมาพิบุแล้วบิดูรูทูดีไปตัวเราเลยต้องขยันเลยแต่จังไม่รู้นับแค่เดนับแค่ดีฟอร์ซี่เดียวนี่นั่นวิโดที่ได้ป่วยพี่ชอบไปบ้างลูกจะรู้ต้องทำยังไงที่พิเศษนี่เนี่ยเป็นตัวบีใจบัวพี่บัวยาเลยจังยังงูนับพัดจะด้วยสัตว์ไม่มีอย่างมาโรที่ยันนี่เนี่ยเบื่อสูงสุดดูดีก้าพงการพี่จ้าจะไม่สุดดีบ้าบุอาศัยเสียจะพูดกูสัตว์ไม่มีอย่างมาโรเบื่อสูงสุดดูก้าใจบัวพี่บัวกันละมันกันบีและชีเชิงที่รอเชิงนี้ก็เต็มมันเลยใจพี่เจ้าลูกที่พี่บัวจ้ากันว่าเลยและชีเชิงที่สี่เชิงนี้เต็มมันเลยใจพี่จ้าจังใจบัวชาวนี้กูจังแม่มิวเน่ตีบอมมิวเน่ด้วยงาปราฮิตาเต็มบ้านสงาที่จะมาล่ะนั่นเสียชื่อยันนี่งานอะไรเช่นที่ไม่ดินเจียวลงงาไม่ดินช่องนิมาตัวยาวโคซองนี่อาเซ่พี่บาร์เลชิ่ง